ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܐ ܡܢ ܡܕܝܢܬܐ ܕܟܪܣܢܘܕܪ ܒܐܬܪܐ ܕܪܘܣܝܐ. ܓܘ ܚܘܪܙܐ ܕܐܕܝܘܡ ܒܬ ܐܙܠܚ ܥܠ ܐܬܪܐ ܕܟܢܕܐ. ܫܠܡܐ ܠܘܟܘܢ ܡܝܩܪܐ ܕܫܬܘ. ܝܐ ܒܫܝܢܐ ܥܙܝܙܬܐ ܚܬܐ ܥܙܝܙܬܐ ܓܢܐ ܝܘܚܢܢ، ܓܘ ܩܠܐ ܐܬܘܪܝܐ ܡܢ ܪܘܣܝܐ، ܪܒܐ ܒܫܝܢܐ ܒܝܠܗ. ܒܣܝܡܐ ܪܒܐ. ܡܝܩܪܐ ܕܫܬܘ، ܡܢ ܩܕܡܝܬܐ، ܡܕܡܘܢ ܠܗ ܓܢܘܟܘܢ ܐܚܬܘܢ ܡܢܝ ܝܬܘܢ، ܒܪܝܐ ܕܐܝܟܐ ܝܬܘܢ، ܩܕ ܒܢܝ̈ ܐܘܡܬܢ ܐܢ ܩܕ ܐܕܝܐ ܩܬܢ ܒܚܙܝܐ ܘܒܫܡܥܐ ܝܢܐ، ܝܕܥܝ ܐܗܐ ܚܘܪܙܐ، ܐܗܐ ܬܦܩܬܐ، ܐܪܚܐ ܕܝܢ ܓܘ ܕܐܗܐ ܚܘܪܙܐ ܡܢܝ ܝܠܗ. ܐܢܐ ܝܘܢ ܡܚܘܪܐ ܕܫܬܘ ܐܕܡ ܪܝܟܢܝܐ، ܟܐ ܟܬܒܢ ܫܥܪ̈ܐ ܙܡܪ̈ܝܬܐ ܒܠܫܢܐ ܐܬܘܪܝܐ، ܚܒܪ̈ܢܝ ܝܢܐ ܕܪܡܢܐ ܩܐ ܟܠ ܐܢܫܐ ܫܝܢܝܐ، ܘܣܝܦܐ ܚܪܘܦܐ ܠܩܕܠܐ ܕܫܝܦ ܫܡܝ ܐܘܡܬܢܝܐ. ܐܢܐ ܗܘܝܢ ܓܘ ܡܬܐ ܕܐܣܬܦ، ܓܘ ܫܘܦܐ ܕܪܝܟܢ، ܝܠܗ ܚܕ ܫܘܦܐ ܡܢ ܗܘܦܪܟܝܐ ܕܢܘܗܕܪܐ، ܓܪܒܝܐ ܕܥܝܪܩ. ܗܘܝܢ ܫܢܬܐ 1957. ܫܢܬܐ ܕ61 ܒܪܐ ܠܗ ܦܠܫܐ ܒܝܢ ܩܘܪ̈ܕܝܐ، ܩܡ ܠܢ ܗܘܓܪܢ، ܐܬܐ ܠܢ، ܬܒ ܠܢ ܓܘ ܬܠܟܐܦܐ، ܝܗܘܐ ܡܬܐ ܕܣܘܪ̈ܝܐ، ܩܘܪܒܐ ܠܡܘܨܠ، ܢܝܢܘܐ، ܘܬܡܐ ܩܪܝܢ ܡܕܪܫܬܐ ܫܘܪܝܬܐ، ܐܢ ܡܕܪܫܬܐ ثانوية، ܘܦܪܝܩܢ ܡܢ ܬܡܐ ܚܝܫܢ ܡܘܨܠ، ܩܪܝܢ معهد معلمين. ܘܦܪܝܩܢ ܫܢܬܐ 1980. ܒܬܪ ܗܕܟ ܥܘܝܢܝ معلم ܓܘ ܡܬܐ ܕܒܥܬ، ܝܠܗ ܠܬܚܘܡܐ ܕܣܘܪܝܐ. ܦܝܫ ܠܝ ܬܠܬ ܫܢ̈ܐ ܬܡܐ، ܒܬܪ ܗܕܟ ܠܒܫ ܠܝ عسكرية، ܐܝܓܗ ܕܦܠܫܐ ܕܐܝܪܢ. ܦܝܫ ܠܝ ܐܫܬܐ ܫܢ̈ܐ ܓܘ عسكرية. ܦܪܩ ܠܗ عسكرية ܫܢܬܐ ܕ1989، ܕܥܪܝ ܡܢܕܪܫ ܠܡܕܪܫܬܐ. ܒܐܝܐ ܥܕܢܐ ܕܥܪܝ ܠܡܕܪܫܬܐ ܓܘ ܐܬܪܘܫ، ܓܪܒܝܐ ܕܥܝܪܩ، ܠܥܠ ܡܢ ܡܬܐ ܕܐܣܦܢܐ. ܘܦܝܫ ܠܝ ܒܚܝܐ ܓܘ ܐܣܦܢܐ ܒܬܪ ܗܕܟ. ܗܠ ܦܪܩ ܠܗ ܫܢܬܐ ܕ2008، ܦܠܛ ܠܢ ܡܢ ܥܝܪܩ، ܦܝܫ ܠܢ ܣܘܪܝܐ. ܬܡܐ ܦܝܫ ܠܢ ܫܢܬܐ ܘܬܫܥܐ ܝܪ̈ܚܐ تقريباً. ܗܐ، ܫܢܬܐ ܘܬܫܥܐ ܝܪ̈ܚܐ. ܒܬܪ ܗܕܟ ܐܚܘܢܝ ܥܒܕ ܠܗ معاملة ܩܐܠܢ، ܐܬܐ ܠܢ ܐܟܐ ܠܘܝܢܙܪ، ܡܕܝܢܬܐ ܕܘܝܢܙܪ، ܐܘܢܬܪܝܘ ܒܟܢܕܐ. ܫܢܬܐ 2010. ܘܐܢܐ ܐܫܬܐ ܫܢ̈ܐ ܒܚܝܐ ܝܘܚ ܐܟܐ، ܘܫܩܠ ܠܢ جنسية كندية، ܫܟܝܪܐ ܫܡܐ ܕܡܪܝܡ. ܘܐܚ ܒܚܝܐ ܐܟܐ. ܘܟܠܗ ܟܠܦܬܘܟܘܢ، ܚܙܡܢܘܟܘܢ، ܟܠܘܟܘܢ ܦܠܝܛܐ ܝܬܘܢ ܡܢ ܐܬܪܐ؟ ܗܕܝܐ ܠܐ ܝܬ ܦܝܫܐ ܚܕ 10 ܟܠܦܬ ܦܝܫܐ. ܚܕܟܡܐ ܝܢܐ ܓܘ ܬܘܪܟܝܐ، ܚܕܟܡܐ ܝܢܐ ܓܘ ܠܒܢܢ، ܚܕܟܡܐ ܝܢܐ ܓܘ أردن. ܒܣ ܪܒܐ ܣܗܡܐ ܙܘܕܐ ܝܢܐ ܓܘ ܣܘܝܕܢ ܘܡܫܝܓܢ ܐܟܐ ܓܘ ܐܡܪܝܟܐ ܘܓܘ ܬܘܪܢܬܘ، ܘܐܝܬܠܢ ܣܗܡܐ ܐܚܪܢܐ ܓܘ ܐܘܣܬܪܠܝܐ. ܪܒܐ ܨܦܝܝ. ܡܝܩܪܐ ܕܫܬܘ، ܐܗܐ ܪܓܫܬܐ، ܟܬܒܬܐ ܕܡܫܘܚܝܬ̈ܐ، ܡܐܝܟܐ ܩܬܘܟܘܢ، ܡܢ ܕܡ ܥܕܢܐ ܫܘܪܝܐ ܝܬܘܢ ܟܬܒܐ؟ ܕܘܙܘܬܐ ܩܕܡܬܐ ܐܝܬ ܗܘܐ ܠܢ ܚܠܘܠܢ̈ܐ ܘܫܥܪܢ̈ܐ، ܠܝܬ ܗܘܐ ܓܘܕܐ ܕܡܘܣܝܩܐ، ܠܝܬ ܗܘܐ ܩܕܡܬܐ. So ܐܚܢܝ ܙܡܪܝ ܗܘܐ، ܕܒܩܝ ܗܘܐ ܚܓܐ ܘܙܡܪܝ ܗܘܐ، ܘܚܕܟܡܐ ܡܓܘܒܝ ܗܘܐ ܠܕܐܢܝ ܙܡܪ̈ܐ ܐܚܪ̈ܢܐ. So ܐܢܐ ܗܘܝ صف ܬܠܬܐ متوسطة، ܬܘܚܡܢܝ ܟܬܒܢ ܫܥܪ̈ܐ ܚܕܬ̈ܐ ܩܕ ܐܢܐ ܙܡܪ̈ܐ ܕܙܡܪܝ ܠܗܝ، ܠܐ ܝܕܥܝ ܠܗܝ. ܩܕ ܐܚܢܝ ܙܡܪܚ ܐܢܝ ܡܓܘܒܝ ܠܢ. ܝܥܢܝ ܩܕܡܬܐ ܐܚܢܝ ܡܓܘܒܚ ܗܘܐ. So ܫܘܪܐ ܠܝ ܟܬܒܐ ܙܡܪ̈ܝܬܐ. ܡܢ ܫܢܬܐ ܕ1978 ܗܕܟܐ. 76، 8. ܩܡ ܥܓܒܝ ܠܗ ܙܡܪ̈ܝܬܐ، ܝܥܢܝ ܐܢܐ ܚܘܪ̈ܢܝ ܘܐܢܐ ܓܘ ܚܠܘܠܢ̈ܐ ܘܫܥܪ̈ܢܐ. ܘܒܬܪ ܗܕܟ ܥܒܕ ܗܘܐ ܠܢ ܚܕ ܓܘܕܐ ܕܪܩܕܐ. ܡܢ ܡܬܢ، ܡܬܘ̈ܬܐ ܕܣܘܪ̈ܝܐ ܐܝܢܐ ܓܘ ܫܘܦܐ ܕܪܝܟܢ، ܬܠܬܐ ܡܬܘ̈ܬܐ ܕܣܘܪ̈ܝܐ، ܐܢܐ ܐܚܪ̈ܢܐ ܟܠܗ ܩܘܪ̈ܕܝܐ ܗܘܐ ܠܗܝ. ܙܡܪܚ ܗܘܐ ܘܪܩܕܚ ܗܘܐ ܓܘ ܚܠܘܠܢ̈ܐ. ܗܐ، ܦܪ̈ܝܫܐ ܝܘܚ ܗܘܐ، ܝܥܢܝ ܐܚܢܝ ܐܗܐ ܓܘܕܐ ܦܪܝܫܐ، ܫܡܗ ܓܘܕܐ ܕܐܠܡܣ ܩܪܝ ܗܘܐ ܫܡܗ. ܗܐ. ܝܘܚ ܗܘܐ ܪܩܕܐ. ܐܘܦ ܐܢܐ ܙܥܘܪܬܐ ܝܘܢ ܗܘܐ ܓܘ ܐܬܪܐ ܕܐܪܡܢܝܐ، ܒܪܝܐ ܝܘܚ ܐܚܢܢ ܓܘ ܐܬܪܐ ܕܐܪܡܢܝܐ، ܓܘ ܡܬܐ ܕܐܪܙܢܝ، ܬܡܐ ܠܐ ܡܕܥܝܐ ܫܡܝܥܬܘܢ ܝܢ ܠܐ، ܕܚܕܟܡܐ ܡܬܘ̈ܬܐ ܕܐܬܘܪ̈ܝܐ. ܘܓܘ ܡܬܐ ܟܐ ܙܡܪܝ ܗܘܘ، ܗܕܟܐ ܦܠܝ ܗܘܘ ܣܗܡܐ، ܚܕ ܫܪܝ ܗܘܐ، ܐܢܝ ܐܚܪ̈ܢܐ ܓܘܘܒܝ ܗܘܘ، ܐܢܝ ܚܪܬܐ ܐܢܝ ܐܚܪ̈ܢܐ. ܐܘܦ ܐܚܢܝ ܗܕܟܐ ܗܘܐ ܠܗ، ܗܐ. ܗܐ، ܘܐܢܐ ܪܒܐ ܙܥܘܪܬܐ ܝܘܢ ܗܘܐ، ܕܘܙ ܬܢܝܬܐ ܠܐ ܝܘܢ ܨܦܝܝ ܒܬܟܪܐ، ܐܚܢܢ ܡܢ ܐܪܡܢܝܐ ܦܠܝܛ ܠܢ، ܐܢܐ 4 ܫܢ̈ܐ ܝܘܢ ܗܘܐ. ܠܐ ܝܘܢ ܚܙܝܬܐ ܐܢܝ ܚܠܘܠܢ̈ܐ ܓܘ ܡܬܘ̈ܬܐ، ܐܚܪܢܐ ܗܝ ܥܕܢܐ ܕܝܠܝܡܘܬܝ ܐܢܐ ܗܘܝܬܢ ܓܘ ܪܘܣܝܐ، ܠܐ ܝܘܢ ܗܘܝܬܐ ܬܡܐ ܓܘ ܡܬܐ. ܐܝܢܐ ܐܚܟܝ ܒܬܟܪܢ، ܚܪܬܐ ܟܕ ܚܕܟܐ ܓܘܪܘܣ ܠܝ، ܚܝܫܚ ܗܘܐ ܡܬܐ، ܘܚܙܐ ܠܝ ܩܕ ܓܘ ܚܠܘܠܐ ܓܘܪ̈ܐ ܒܟܬܬ̈ܐ، ܡܢ ܩܕܡ ܫܪܝܬܐ ܕܚܠܘܠܐ، ܒܫ ܟܪܡܘܚܐ ܗܘܐ ܕܘܠܡܐ، ܝܬܝܒܐ ܓܘ ܕܪܬܐ ܩܪܩܘܙܢ ܥܠ ܕܗܘ ܝܘܡܐ ܐܚܪܢܐ ܚܠܘܠܐ ܝܠܗ، ܟܠܗ ܓܡܝܥܐ ܕܚܕ ܠܚܡܐ ܦܝܝܐ ܝܢܐ ܓܘ ܬܢܘܪܐ ܠܒܫܐ، ܐܢܐ ܐܢܝ ܫܘܠܢ̈ܐ ܓܗܐ ܩܕܡܝܬܐ ܚܙܝܐ ܠܝ. ܘܒܟܬܬ̈ܐ ܒܙܡܪܐ ܗܘܘ ܟܠܘ ܚܬܢܐ ܓܘ ܕܪܬܐ، ܐܢܝ ܒܐܡܪܐ ܗܐ ܘܠܐ ܠܐ ܡܕܥ ܡܘܕܝ، ܐܢܝ ܐܚܪܢܐ ܚܬܢܐ ܚܙܝܡܘܢ ܠܐ ܡܕܥ ܡܘܕܝ، ܗܕܟܐ ܚܕ ܟܕ ܗܘ ܐܚܪܢܐ، ܚܕ ܟܕ ܗܘ ܐܚܪܢܐ، ܐܢܐ ܗܕܟܐ ܘܓܒܬܢ ܗܘܐ، ܬܦܬܢ ܗܘܐ ܬܡܐ، ܕܘܙ ܬܢܝܬܐ ܗܕܟܐ ܫܘܠܢ̈ܐ ܠܐ ܝܘܢ ܗܘܐ ܚܙܝܬܐ. ܕܘܙ، ܩܕܡܬܐ ܚܠܘܠܢ̈ܐ ܬܠܬܐ ܝܘܡܢ̈ܐ ܗܘܝ ܗܘܘ. ܠܝܠܐ ܘܝܘܡܐ ܚܘܪܩܬܐ ܙܡܪܐ. ܗܐ، ܕܘܙ. ܝܘܡ ܬܠܬܐ ܪܩܕܚ ܗܘܐ، ܥܨܪܬܐ ܙܡܪܚ ܗܘܐ ܙܡܪ̈ܝܬܐ ܕܝܐ ܐܚܘܢܝ ܩܬܘܟ ܦܝܕܐ. ܐܢܐ ܚܘܪ̈ܢܢ ܬܠܟܦܢܝ̈ܐ ܟܠܗ ܟܠܝ ܗܘܘ ܦܪܓܝ ܗܘܘ، ܝܥܢܝ ܚܕܟܡܐ ܙܕܥܝ ܗܘܘ ܠܐܢ ܐܢܐ ܙܡܪ̈ܝܬܐ وطنية ܝܠܗ، ܐܘܡܬܢܝܐ ܝܠܗ، ܘܩܡ ܚܕܟܡܐ ܙܕܥܝ ܗܘܘ، ܥܪܩܝ ܗܘܘ ܚܕܟܡܐ. ܒܣ ܐܚܢܝ ܗܪ ܙܡܪܚ ܗܘܐ ܠܗ ܠܒܐ ܨܦܝܐ ܘܠܝܬ ܗܘܐ ܠܢ ܙܕܘܥܬܐ. ܐܢܝ ܙܡܪ̈ܝܬܐ ܕܩܕ ܗܝ ܥܕܢܐ ܟܬܝܒܐ ܝܬܘܢ، ܫܒܘܩ ܡܢ ܩܕ ܐܚܢܘܟܘܢ ܗܕܟܐ ܓܘ ܚܠܘܠܢ̈ܐ ܓܘ ܫܪ̈ܘܬܐ ܙܡܝܪܐ ܝܬܘܢ، ܐܝܬܠܘܟܘܢ ܙܡܪ̈ܝܬܐ ܩܕ ܗܘܝ ܙܡܝܪ̈ܐ ܙܡܪ̈ܐ، ܩܕ ܦܝܫܐ ܝܢܐ ܝܕܝܥܐ؟ ܐܝܬܠܝ ܙܡܪ̈ܝܬܐ، ܗܘܐ ܠܢ تقريباً ܚܡܫܐ ܐܫܬܐ ܙܡܪ̈ܝܬܐ ܩܐ ܓܢܢ ܣܒܐ. ܙܡܝܪܐ ܝܠܗ ܚܕܐ ܡܢܗ ܕܘܝܬܘ ܗܘ ܓܘܠܝܢܐ ܓܢܕܘ، ܒܠܥܙܐ ܕܬܠܟܝܦܐ. ܗܐ. ܘܗܝܠܗ ܢܩܐ ܙܡܪܬܐ ܩܐ ܪܢܝ، ܚܕ ܘܪܕܐ ܙܥܘܪܐ ܫܡܗ. ܪܢܝ ܝܠܗ ܓܘ ܓܪܒܝܐ ܕܥܝܪܩ ܙܡܪ، ܝܠܗ ܚܕ ܥܠܝܡܐ، ܝܥܢܝ ܪܒܐ ܙܪܝܙܐ ܘܪܒܐ حفلات ܝܗܒܬ. ܘܐܝܬܠܝ ܙܡܪܬܐ، ܬܪܝ ܙܡܪ̈ܝܬܐ ܩܐ ܙܡܪܬܐ ܒܝܢ، ܝܠܗ ܐܟܐ ܓܘ ܡܫܝܓܢ، ܝܠܗ ܪܝܟܢܝܬܐ، ܒܪܬ ܐܚܘܢܝ ܦܝܫܐ. ܐܝܬܠܗ CD 2014 ܘܗܕܝܐ ܦܠܚܐ ܠCD ܬܪܝܢܐ. ܐܘܢ ܗܝܠܗ ܬܪܝ ܙܡܪ̈ܝܬܐ ܐܚܪ̈ܢܐ. ܘܓܘܠܝܢܐ ܓܢܕܘ ܗܕܝܐ ܗܘܠܗ ܦܠܚܐ ܐܫܬܐ ܙܡܪ̈ܝܬܐ. ܒܠܥܙܐ ܕܬܠܟܝܦܐ، ܒܥܝܐ ܠܗ ܒܠܥܙܐ ܕܬܠܟܝܦܐ، ܬܘܪܨܢ ܐܫܬܐ ܙܡܪ̈ܝܬܐ ܒܠܥܙܐ ܕܬܠܟܝܦܐ. ܗܕܝܐ ܗܘܠܗ ܦܠܚܐ ܠܗܢ. ܘܝܠܗ ܚܕܐ ܙܡܪܬܐ ܕܡܬܘܬܐ ܕܝܢ ܩܐ ܒܣܡ ܪܝܟܢܝ ܝܠܗ ܓܘ ܐܘܣܬܪܠܝܐ. ܘܝܠܗ ܬܪܝ ܙܡܪ̈ܝܬܐ ܩܐ ܐܝܒܢܐ، ܗܕܝܐ ܗܘܠܗ ܓܘ ܬܘܪܢܬܘ. ܘܐܝܬܠܝ video clip، منذر القسميخة، ܝܠܗ ܐܟܐ ܓܘ ܡܫܝܓܢ، ܬܠܟܦܢܝܐ ܝܠܗ، ܒܠܥܙܐ ܕܬܠܟܝܦܐ. ܘ2014 ܥܒܝܕܢ CD ܒܠܥܙܐ ܕܬܠܟܝܦܐ ܘܚܕܐ ܙܡܪܬܐ ܕܘܝܬܘ ܒܠܫܢܐ ܐܬܘܪܝܐ، ܩܐ ܙܡܪܐ نسيم جلال، ܗܘܠܗ ܐܟܐ ܓܘ ܡܫܝܓܢ. ܘܠܐ ܝܘܢ ܕܟܪܐ ܐܚܪܢܐ. ܣܡܐ ܙܘܕܐ ܙܡܪ̈ܝܬܐ ܕܝܘܟܘܢ ܝܢܐ ܕܚܘܒܐ ܝܢ ܐܘܡܬܢܝ̈ܐ ܝܢ ܕܐܟܝ؟ ܠܐ، ܙܡܪ̈ܝܬܐ ܙܘܕܐ ܝܢܐ ܕܚܘܒܐ. ܗܐ، ܕܚܘܒܐ ܝܢܐ. ܒܣ ܐܝܬܠܗ ܡܫܘܚܝܬ̈ܐ ܝܢܐ ܙܘܕܐ ܐܘܡܬܢܝ̈ܐ. ܦܘܠܝܐ ܝܬܘܢ ܙܡܪ̈ܝܬܐ ܕܚܘܒܐ، ܡܫܘܚܝ̈ܬܐ ܐܘܡܬܢܝ̈ܐ. ܝܕܥܬ، ܙܡܪ̈ܐ ܟܐ ܡܚܒܝ ܙܡܪ̈ܝܬܐ ܕܚܘܒܐ. ܗܐ، ܕܘܙ. ܒܘܫ ܗܘܝܐ ܠܗ شعبية ܡܢ ܙܡܪ̈ܝܬܐ ܐܘܡܬܢܝ̈ܐ. ܗܐ، ܣܒܒ ܐܚܪܢܐ ܓܘ ܚܠܘܠܢ̈ܐ، ܓܘ ܕܐܢܝ ܙܘܝܚ̈ܐ. ܗܐ، ܙܘܕܐ ܓܘ ܚܠܘܠܢ̈ܐ. ܗܐ، ܗܐ. ܩܕ ܠܚܡܝ ܩܕ ܙܡܪܝ ܠܗܘܢ ܓܘ ܚܠܘܠܢ̈ܐ. ܕܘܙ ܝܠܗ. ܡܝܩܪܐ ܕܫܬܘ، ܐܡ ܥܕܢܐ ܐܚܬܘܢ ܦܠܝܛ ܠܘܟܘܢ ܡܢ ܐܬܪܐ ܘܐܬܐ ܠܘܟܘܢ ܠܐܬܪܐ ܕܟܢܕܐ. ܐܕܝܐ ܐܘܦ ܠܐܟܐ ܓܘ ܕܐܗܐ ܐܬܪܐ ܦܝܫܐ ܝܬܘܢ ܘܒܟܬܒܐ ܝܬܘܢ ܡܢܕܪܫ ܙܡܪ̈ܝܬܐ ܘܡܫܘܚܝ̈ܬܐ، ܐܚܪܢܐ ܡܘܕܝ ܫܘܠܢ̈ܐ ܐܘܡܬܢܝ̈ܐ ܒܠܟܐ ܕܥܒܕܐ ܝܬܘܢ، ܒܠܟܐ ܕܐܚܪܢܐ ܚܕ ܦܘܠܚܢܐ ܐܚܪܢܐ ܥܒܕܐ ܝܬܘܢ، ܡܩܪܝܬܐ ܕܠܫܢܐ ܝܢ ܚܕ ܡܢܕܝ؟ ܒܕܘܙܘܬܐ، ܐܝܡܢ ܕܗܘܐ ܠܢ ܓܘ ܐܬܪܐ ܕܥܝܪܩ، ܐܝܬ ܗܘܐ ܠܢ ܪܒܐ ܫܘܬܦܝܬ̈ܐ ܕܥܐܕ̈ܐ ܥܒܕܚ ܗܘܐ ܬܡܐ. ܫܘܬܦܢ ܓܘ ܒܓܕܕ ܓܘ جمعية آشور بانيبال، ܘܥܝܢܟܐܘܐ، ܘܒܓܕܝܕܐ، ܐܠܩܘܫ، ܢܘܗܕܪܐ، ܙܟܘ. ܐܚܢܝ ܕܗܘܐ ܠܢ ܬܡܐ ܘܪܒܐ ܙܘܕܐ ܡܫܘܚܝܬ̈ܢ ܗܘܝ ܗܘܘ ܐܘܡܬܢܝ̈ܐ. ܐܘܡܬܢܝ̈ܐ. ܐܚܢܝ ܕܝܘܚ ܗܘܐ ܬܡܐ ܬܚܡܢܚ ܗܘܐ ܐܘܡܬܐ ܟܠܗ ܝܠܗ ܓܘ ܒܕܪ، ܝܠܗ ܒܓܪܝܒܘܬܐ. ܐܝܡܢ ܐܬܐ ܠܢ ܐܟܐ، ܚܙܐ ܠܢ ܐܟܐ ܠܝܬ ܐܘܡܬܐ. ܠܝܬ ܐܢܫܐ ܦܠܚܐ ܒܘܬ ܐܘܡܬܐ. ܠܝܬ ܥܐܕ̈ܐ، ܠܐ ܟܘ ܡܢܕܝ. So ܒܠܝܓܐ ܝܘܚ ܫܘܠܢ̈ܐ. ܐܚܪܢܐ ܐܟܐ ܚܝܘܬܐ ܪܒܐ ܝܠܗ ܙܚܡܬ، ܐܢܫܐ ܓܪܓ ܦܠܚ. ܟܐ ܦܠܚܚ ܚܡܫܐ ܝܘܡܬ̈ܐ، ܐܫܬܐ ܝܘܡܬ̈ܐ ܓܘ ܫܒܬܐ، ܡܢ ܩܕܡܬܐ ܗܠ ܥܨܪܬܐ ܣܥܬ 5. ܐܬܚ ܠܒܝܬܐ ܟܫܝܚܐ. ܘܙܘܕܐ ܡܢܕܝܢ̈ܐ ܕܣܢܝܩܘܬܐ ܕܒܝܬܐ. ܠܝܬ ܠܢ ܗܘ ܥܕܢܐ ܕܦܠܚܚ، ܝܥܢܝ، ܩܐ ܐܘܡܬܐ. ܐܝܢܐ ܐܝܬܠܘܟܘܢ ܬܡܐ ܫܘܬܦܘܬܐ، ܐܝܬܠܘܟܘܢ ܓܘܕܐ ܕܪܩܕܐ، ܗܘܝܘܟܘܢ ܠܫܪ̈ܘܬܐ ܕܐܟܝ ܬܡܐ ܓܘ ܐܬܪܐ؟ ܠܐ، ܠܐ، ܠܝܬ ܠܢ ܟܘ ܡܢܕܝ. ܐܟܐ خاصة ܓܘ ܡܕܝܢܬܐ ܕܘܝܢܙܪ ܠܝܬ ܠܢ ܟܘ ܡܢܕܝ. ܐܝܬ ܠܢ ܚܕܐ ܥܕܬܐ، ܝܐܙܚ ܟܠ ܚܕܒܫܒܐ ܠܥܕܬܐ. ܘܠܝܬ نشاطات ܓܘ ܥܕܬܐ ܠܝܬ، ܝܥܢܝ. ܐܢ ܒܩܪܚ ܡܢ ܬܘܪܢܬܘ، ܐܟܐ ܡܫܝܓܢ ܝܐܙܚ، ܠܐ ܝܢܐ. ܝܥܢܝ ܓܘ ܫܢܬܐ ܚܕ ܐܢ ܥܒܕܝ ܚܕ، ܥܕܬܐ ܐܢ ܥܒܕܐ ܚܕ ܫܗܪܐ ܡܢܕܝ. ܪܒܐ ܡܦܫܡܢܬܐ ܝܠܗ ܣܒܒ ܒܬܠܩܐ ܝܠܗ ܗܝ ܡܪܕܘܬܐ ܕܐܘܡܬܐ، ܒܬܠܩܐ ܝܢܐ ܐܢ ܪܙܐ ܘܪܝܙܐ ܩܕ ܝܗܘܐ ܬܡܐ ܓܘ ܐܬܪܐ. ܐܢܐ ܐܚܢܝ ܬܡܐ ܪܒܐ ܗܘܐ ܠܢ ܙܪܝܙܐ ܕܘܙܘܬܐ، ܝܥܢܝ، قنوات TV ܕܐܫܘܪ، ܕܥܫܬܪ، ܗܡܫܐ ܥܒܕܝ ܗܘܘ ܬܦܩܝܬ̈ܐ ܡܢܢ ܬܡܐ، ܘܫܘܬܦܝ ܗܘܘ ܡܢܢ ܓܘ ܥܐܕ̈ܐ. ܐܟܐ ܠܐ ܝܢܐ ܟܘ ܡܢܕܝ. ܡܦܫܡܢܬܐ ܝܠܗ ܪܒܐ. ܪܒܐ، ܪܒܐ، ܪܒܐ. ܡܝܩܪܐ ܕܫܬܘ، ܐܢ ܠܐ ܝܠܗ ܙܚܡܬ، ܛܠܒܚ ܡܢܘܟܘܢ ܚܕܐ ܡܫܘܚܬܐ، ܐܕܝܐ ܩܪܝܬܘܢ ܠܗ، ܐܝܩܪܐ ܕܟܠ ܫܡܥܢ̈ܐ ܡܘܚܒ̈ܐ ܩܕ ܐܕܝܐ ܩܬܢ ܒܚܙܝܐ ܘܒܫܡܥܐ. ܨܦܝܝ. ܐܡܢ ܒܥܝܬܘܢ ܝܐ ܐܘܡܬܢܝܬܐ، ܝܐ ܐܡܪܘܟܘܢ ܒܣܗܡܐ ܙܘܕܐ ܐܘܡܬܢܝܐ ܝܢܐ ܡܫܘܚܝܬ̈ܐ. ܗܐ، ܡܫܘܚܝܬ̈ܐ ܙܘܕܐ ܝܠܗ ܐܘܡܬܢܝܐ. ܐܘܟܝ، ܪܒܐ ܨܦܝܝ. ܐܝܬܠܝ ܢܝܢܘܐ ܕܪܒܢܬܐ. ܐܝܐ ܡܬܘܪܨܐ ܠܝ ܫܢܬܐ 2014، ܐܝܡܢ ܕܢܝܢܘܐ ܢܦܠܗ ܒܐܝܕܐ ܕܕܐܥܫ. ܐܡܪܢ ܩܐ ܒܢܝ̈ ܐܘܡܬܝ، ܕܐܟܝ ܝܬܘܢ ܒܛܠܝܐ ܫܢܬܐ، ܝܐ ܐܫܘܪ̈ܝܐ، ܝܐ ܒܢܘܢ̈ܐ ܕܐܘܡܬܐ، ܘܢܝܢܘܐ ܡܕܝܢܬܐ ܕܐܒܗ̈ܐ ܐܕܝܘܡ ܢܦܠܬܐ ܒܐܝܕܐ ܕܕܫܡܢ ܕܪܒܢܬܐ. ܓܘ ܠܝܠܐ ܚܫܝܟܐ ܘܣܗܪܐ ܒܝܠ ܥܝܘܬ̈ܐ ܬܠܝܩܐ، ܥܒܝܪܗܘܢ ܛܫܘܐ ܓܘ ܢܝܢܘܐ ܐܪܫܟܝܬܐ. ܐܡܝ̈ܐ ܕܪܗܝܒܝ̈ܐ ܐܝܟ ܕܐܒ̈ܐ ܣܪܝܚ̈ܐ، ܐܬܐ ܠܗܘܢ ܥܠܗ ܡܢ ܟܠ ܨܘܒܐ ܘܩܘܢܓܝܬܐ. ܐܬܐ ܠܗܘܢ ܛܥܝܢ̈ܐ ܣܝܦ̈ܐ ܘܦܝܕܟ̈ܐ ܟܘܡ̈ܐ، ܥܒܝܪܗܘܢ ܓܕܢ̈ܗ ܘܟܠ ܥܠܘܠ̈ܐ، ܥܒܝܪܗܘܢ ܫܡܐ ܕܬܘܕܝܬܐ، ܡܘܩܕ ܠܗܘܢ ܩܐ ܒܬܘܬ̈ܐ ܘܥܕܬܬ̈ܐ. ܬܒܝܪܗܘܢ ܟܠ ܡܢܕܝ ܕܢܦܠ ܒܐܝܕܝܗܝ ܡܢ ܩܝܡܝܬ̈ܐ، ܐܝܟ ܟܦܘܪ̈ܐ ܩܛܠ ܠܗܘܢ ܙܥܘܪܐ ܘܓܘܪܐ، ܢܫ̈ܐ ܘܚܡܬ̈ܐ. ܢܛܪ̈ܢܐ ܕܢܝܢܘܐ ܩܪܘܬܢ̈ܐ ܕܐܬܪܐ ܩܡ ܫܒܩܝ ܠܗ، ܒܐܝܕܬ̈ܐ ܕܚܢܦ̈ܐ ܘܟܦܘܪ̈ܐ ܩܡ ܪܦܝ ܠܗ. ܥܠܡܐ ܟܠܗ ܠܐ ܗܡܘܢܐ ܩܨܬ ܕܐܟܝ ܗܘܐ ܠܗ، ܒܐܝ ܥܕܢܐ ܟܪܝܬܐ ܚܝܢ̈ܐ ܒܐܝܕܬ̈ܐ ܕܕܐܥܫ ܩܡ ܣܦܝ ܠܗ. ܢܝܢܘܐ ܗܘܐ ܠܗ ܓܘܠܐ ܕܚܘܡܠܐ ܠܒܝܫܬܐ، ܚܕܝܬܐ ܒܚܒܪܐ ܕܐܠܦ̈ܐ ܕܫܢ̈ܐ، ܚܒܪܐ ܕܫܪܪܐ ܒܚܘܒܐ ܕܕܩܠܗ ܕܪܥܫܬܐ. ܐܕܝܘܡ ܦܝܫܠܗ ܚܘܡܝܬܐ ܒܓܘܢܐ ܟܘܡܐ، ܡܓܒ ܩܝܢܐ ܘܙܪܕܐ ܘܚܘܪܐ. ܡܢ ܒܪ̈ܝܢܬܗ ܕܡܐ ܓܪܝܐ ܐܝܟ ܫܩܝܬܐ، ܦܓܪܗ ܡܝܠܢܐ ܡܒܝܘܢܐ ܡܐܟ ܚܕ ܦܓܪܐ ܡܝܬܐ. ܬܝܡܘܢ ܥܠ ܗܘܪܗ، ܬܝܡܘܢ ܥܠ ܗܘܪܗ ܡܢ ܟܠ ܚܕܐ ܡܕܝܢܬܐ، ܕܠܐ ܦܝܫܐ ܐܣܝܪܬܐ ܒܚܝܘܗ ܕܘܪܕܝܬܐ. ܬܝܡܘܢ ܝܐ ܒܢܘܢ̈ܐ ܕܐܘܡܬܐ ܐܫܘܪܝܬܐ، ܬܝܡܘܢ ܕܦܪܩܚ ܠܗ ܢܝܢܘܐ ܡܢ ܐܝܕܬ̈ܐ ܕܡܘܬܐ، ܬܡܙܚ ܠܗܘܢ ܓܕܢ̈ܗ ܡܢ ܫܚܬܐ ܘܕܡܐ ܕܚܢܦܘܬܐ، ܡܠܒܫܚ ܠܗ ܓܘܠ̈ܐ ܚܘܪ̈ܐ، ܓܘܠ̈ܐ ܕܟܠܘܬܐ، ܘܒܪܝܫܗ ܡܬܚ ܠܗ ܬܓܐ ܕܕܗܒܐ، ܪܡܙܐ ܕܡܠܟܘܬܐ. ܩܕ ܚܕܐ ܕܩܠܬ ܒܠܦܗ، ܕܙܡܪ ܙܡܝܪܬܐ ܕܚܕܘܬܐ، ܗܕܟܐ ܒܬ ܕܥܪܐ ܠܟܠ ܚܕ ܩܛܥܐ ܡܢ ܦܓܪܗ، ܒܬ ܕܥܪܐ ܚܝܘܬܐ. ܘܡܪ̈ܓܢܗ ܒܬ ܡܠܝ ܡܢ ܘܪܕܐ ܘܩܝܢܘܬܐ، ܐܗܐ ܝܠܗ ܢܝܢܘܐ ܡܕܝܢܬܐ ܕܓܢܒܪ̈ܐ ܫܡܗ ܒܪܡܘܬܐ. ܐܢ ܠܐ ܡܕܥܪܚ ܠܗ ܘܐܢ ܠܐ ܚܡܚ ܠܗ، ܠܐ ܗܘܐ ܠܢ ܐܝܬܘܬܐ، ܠܐ ܗܘܐ ܠܢ ܐܝܬܘܬܐ. ܐܢ ܠܐ ܚܡܚ ܠܗ ܘܐܢ ܠܐ ܡܕܥܪܚ ܠܗ، ܠܐ ܗܘܐ ܠܢ ܐܝܬܘܬܐ، ܠܐ، ܠܐ ܗܘܐ ܠܢ ܐܝܬܘܬܐ. ܚܝܬܘܢ ܡܝܩܪܐ ܕܫܬܘ. ܡܝܩܪܐ ܕܫܬܘ، ܐܕܝܐ ܟܕ ܗܘܡܙܡ ܠܘܟܘܢ ܒܘܬ ܢܝܢܘܐ، ܒܘܬ ܕܐܢܝ ܩܘܡܝܬ̈ܐ ܕܟܕ ܐܬܐ ܠܗܘܢ ܒܪܝܫܐ ܕܥܠܡܐ ܕܝܢ، ܓܘ ܕܐܢܝ ܬܪܝ ܫܢ̈ܐ ܐܚܪ̈ܝܐ. ܫܒܘܩ ܡܢ ܢܝܢܘܐ، ܡܢ ܒܬܪ ܗܕܐ ܫܢܬܐ ܠܥܒܪܐ ܣܘܪܝܐ، ܬܚܡܢܬܐ ܕܝܘܟܘܢ، ܚܘܫܒܐ ܕܝܘܟܘܢ، ܡܘ ܐܚܢܢ ܡܨܚ ܥܒܕܚ ܩܕ ܐܢܝ ܩܘܡܝܬ̈ܐ ܠܐ ܐܬܝ ܒܪܝܫܐ ܕܥܠܡܐ ܕܝܢ؟ ܒܡܘܕܝ ܐܘܪܚܐ ܡܨܚ ܗܝܪܚ ܩܐ ܕܐܢܝ ܒܢܝ̈ ܐܘܡܬܢ؟ ܡܘ ܐܝܬܢ ܓܘ ܚܝܠܐ ܕܝܢ؟ ܘܙܘܬܐ، ܐܚܢܝ ܝܘܚ ܚܕ ܥܡܐ ܪܒܐ ܙܒܘܢ، ܣܒܒ ܗܘܚ ܒܘܪܒܙܐ ܒܐܪܒܥ ܩܘܢܓܝܬ̈ܐ ܕܕܘܢܝܐ، ܘܠܝܬ ܠܢ ܚܕ ܗܝܪܬܐ ܡܢ ܚܕ ܕܘܠܬܐ ܓܘܪܬܐ، ܬܕ ܗܝܪܐ ܠܢ، ܬܕ ܝܗܒܐ ܠܢ ܕܘܟܬܐ، ܬܕ ܝܗܒܐ ܠܢ ܚܕ ܡܢܕܝ. ܘܠܝܬ ܠܢ ܚܕ ܗܝܪܬܐ ܕܒܢܘܢ̈ܐ ܕܥܡܐ ܕܗܘܝ ܡܢ ܕܐܢܐ ܐܢܫ̈ܐ ܕܐܝܬ ܠܗܘܢ ܡܢܕܝܢ̈ܐ ܓܘܪ̈ܐ، ܫܘܠܢ̈ܐ ܓܘܪ̈ܐ، ܬܕ ܟܠܝ ܗܝܪܝ ܠܢ ܒܘܬ ܙܘܙܐ، ܒܘܬ ܡܢܕܝ. So ܩܐ ܗܕܟܐ ܪܒܐ ܙܚܡܬ ܝܠܗ. ܘܐܚܢܝ ܐܝܬ ܠܢ ܓܒܢ̈ܐ، ܐܢܐ ܓܒܢ̈ܐ ܟܠ ܚܕ ܦܠܚܐ ܝܠܗ ܩܐ ܓܢܗ. ܐܢ ܕܝܠܗ ܡܢ ܩܘܪܕܝܐ ܦܠܚܐ ܬܐ ܩܘܪܕܝܐ، ܐܢ ܕܝܠܗ ܡܢ ܚܘܟܡܐ ܗܐ ܦܠܚܐ ܡܢ ܚܘܟܡܐ، ܘܠܐ ܝܢܐ ܛܠܒܐ ܚܕ ܡܢܕܝ ܩܐ ܐܘܡܬܐ ܕܝܢ. ܪܒܐ ܓܗ̈ܐ ܗܡܪܐ ܐܚܢܝ ܝܘܚ ܥܝܪܩܝ̈ܐ، ܐܚܢܝ ܦܠܚܚ ܩܐ ܥܝܪܩ، ܘܫܒܩܐ ܝܠܗ ܐܘܡܬܐ ܠܒܕܪ. ܩܐ ܒܘܬ ܗܕܟܐ، ܟܡܐ ܕܗܘܚ ܗܕܟܐ ܒܘܪܒܙܐ ܘܠܐ ܗܘܐ ܠܢ ܚܕ ܐܝܕܐ ܡܘܚܕܠܐ، ܘܗܘܐ ܠܢ ܚܕ ܕܪܫܐ ܡܘܚܕܠܐ، ܠܐ ܡܨܚ ܥܒܕܚ ܟܘ ܡܢܕܝ ܩܐ ܐܘܡܬܢ. ܐܘܡܬܢ ܣܢܝܩܬܐ ܝܠܗ ܐܠܢ ܬܕ ܗܘܚ ܚܕ. ܐܝܡܢ ܕܗܘܚ ܚܕ، ܕܫܡܢ ܕܝܠܗ مقابل ܕܝܢ ܒܝܕܥ أنه ܝܘܚ ܚܕ. ܗܕܝܐ ܕܫܡܢ ܗܐ ܚܕܝܐ، ܗܐ ܓܪܝܫܐ ܚܕܟܡܐ ܠܝܡܝܢܐ ܘܚܕܟܡܐ ܠܥܣܪܐ، ܘܚܕܟܡܐ ܚܘܟܡܐ ܗܐ ܓܪܝܫܐ ܟܣܠܗ ܒܘܪܒܙܐ، ܝܥܢܝ، ܕܐܟܝ ܕܐܡܪ ܡܬܠܐ ܐܢܓܠܝܙܢܝܐ، فرق تسد. ܘܐܬ ܕܪܝ ܦܘܪܫܢܝܐ ܒܝܢܬ ܚܕ ܥܡܐ ܡܨܬ ܗܘܬ ܐܢܬ ܡܪܚܘܫ ܠܗ ܒܐܝܕܘܟ. ܩܐ ܒܘܬ ܗܕܟܐ ܐܚܢܝ ܗܘܠܗ ܛܒܘܩ ܐܠܢ ܐܗܐ ܡܬܠܐ. ܩܘܪܕܝܐ ܝܢ ܚܘܟܡܐ، ܬܪܘܝ ܦܠܚܐ ܕܪܩܘܒܠ ܕܝܢ. ܘܐܚܢܝ ܡܢ ܟܠܗ ܓܒܢ̈ܐ ܐܝ ܣܢܝ ܠܢ. ܣܒܒ ܐܚܢܝ ܐܝܬܠܢ ܡܕܝܢܝܘܬܐ، ܐܝܬܠܢ ܩܝܡܝܬܐ، ܐܝܬܠܢ ܬܫܥܝܬܐ ܓܘܪܬܐ، ܠܝܬܠܗ ܐܘܦ ܚܕ ܡܢ ܕܐܢܝ ܕܝܠܗ ܚܘܕܪܢ، ܠܝܬܠܗ ܡܐܟ ܕܝܢ ܬܫܥܝܬܐ. ܩܐ ܒܘܬ ܗܕܟܐ ܒܥܝܬ ܡܫܝ ܠܗ ܬܫܥܝܬܐ ܕܝܢ ܘܡܫܝ ܠܗ ܫܡܢ. ܘܐܢ ܐܚܘܢܘ̈ܬܢ ܐܚܪ̈ܢܐ ܗܘ ܦܠܚܐ ܕܪܩܘܒܠ ܕܝܢ، ܙܚܡܬ ܝܠܗ ܪܒܐ. ܕܘܙ. ܐܘܡܬܐ ܟܠܒܬܐ ܝܠܗ ܟܡܐ ܣܗܡܐ. ܡܝܩܪܐ ܕܫܬܘ، ܐܚܬܘܢ ܐܝܬܠܘܟܘܢ ܕܘܝ ܟܬܒ̈ܐ، ܒܘܣܡܢܐ ܟܬܒ̈ܐ ܝܢ CD، ܝܢ ܦܝܫܐ ܝܢܐ ܦܪܝܣܐ ܓܘ ܡܓܠܝܬܐ ܡܫܘܚܝܬ̈ܐ ܕܝܘܟܘܢ؟ ܡܫܘܚܝܬ̈ܐ ܕܝܝ ܦܪܝܣܐ ܓܘ ܪܒܐ ܡܓܠܝܬ̈ܐ، ܡܐ ܗܘܐ ܠܝ ܡܓܠܬܐ ܕܫܪܪܐ، ܢܦܩܐ ܓܘ ܐܠܩܘܫ، ܓܘ ܦܪܣ ܙܒܢܐ ܕܒܗܪܐ. ܪܒܐ ܡܫܘܚܝܬ̈ܐ ܦܪܝܣܐ ܝܢܐ ܓܘ ܦܪܣ ܙܒܢܐ ܕܒܗܪܐ، ܝܠܗ ܓܘ ܥܝܪܩ. ܘܐܝܬܠܝ ܚܕ ܟܬܒܐ ܙܥܘܪܐ، ܩܢܛܪܘܢܐ ܕܐܫܘܪ ܕܕܗܘܟ، ܢܘܗܕܪܐ، ܩܡ ܥܒܕ ܗܘܐ ܠܩܠܝ، ܫܡܗ ܝܪܩ ܠܗ ܐܝܠܢܐ ܩܛܝܥܐ. ܥܒܝܕܢ ܒܫܢܬܐ 2006 ܢܦܝܩܐ ܝܠܗ، ܘܡܢ ܕܗܝ ܓܗܐ ܠܐ ܝܘܢ ܥܒܝܕܐ، ܠܝܬܠܝ ܚܕ ܣܢܕܢܐ ܩܕ ܥܒܕ ܠܝ ܚܕ ܟܬܒܐ ܗܕܟܐ. ܐܝܢܐ ܡܫܘܚܝܬ̈ܐ ܪܒܐ ܐܝܬܠܝ. ܘܦܪܝܣܐ ܝܢܐ ܓܘ ܫܘܦܐ ܕܥܢܟܒܐ، ܪܒܐ ܐܝܬܠܝ ܦܪܝܣܐ ܓܘ ܫܘܦܐ ܕܥܢܟܒܐ، ܓܘ ܫܘܦܐ ܕܐܠܩܘܫ، ܫܘܦܐ ܕܢܠܐ. ܘܪܒܐ ܡܓܠܝܬ̈ܐ ܐܚܪ̈ܢܐ ܠܐ ܝܠܗ ܐܬܝܐ ܠܒܠܝ، ܣܒܒ ܐܢܐ ܐܫܬܐ ܫܢ̈ܐ ܦܠܝܛܐ ܝܘܢ ܡܬܡܐ ܘܠܐ ܚܙܝ ܐܢܐ ܡܓܠܝܬ̈ܐ ܠܝܬ ܐܟܐ. ܠܐ ܡܛܝ ܗܠ ܐܟܐ. ܥܒܝܕܢ CD، ܦܪܣ ܩܠܐ ܕܐܫܘܪ ܡܢ ܒܓܕܝܕܐ، ܩܡ ܥܒܕܝ ܗܘܐ ܠܝ ܚܕ CD، ܡܫܘܚܝܬ̈ܐ، 2004 ܗܘܐ ܠܗ، ܫܢܬܐ 2004. ܡܝܩܪܐ ܕܫܬܘ، ܐܘ ܟܬܒܐ ܕܩܕ ܐܡܪܘܟܘܢ ܐܝܬܠܘܟܘܢ ܚܕ ܟܬܒܐ، ܟܘܝܐ ܗܘܝ ܠܘܟܘܢ ܐܠܟܬܪܘܢܝܐ ܟܬܒܐ PDF، ܐܚܢܢ ܛܠܒܚ ܡܢܘܟܘܢ ܓܘ website ܗܓܝܢܐ ܐܬܘܪܝܐ، ܐܝܬܠܢ ܚܕ ܫܘܦܐ ܐܝܟܐ ܕܡܨܠܘܝܐ ܝܘܚ ܟܬܒܐ PDF، ܩܕ ܡܢܝ ܡܚܒ ܡܨܝ ܩܪܝ ܠܗܘܢ ܓܘ internet. ܟܡܐ ܡܫܘܚܝܬ̈ܐ ܝܢܐ ܓܘ ܕܐܗܐ ܟܬܒܐ؟ 12 ܝܢ 14. ܝܠܗ ܐܬܝܐ ܒܠܝ 2006 ܝܠܗ. ܪܒܐ ܨܦܝܝ ܒܬ ܗܘܝܐ ܐܢ ܡܨܠܚ ܠܗܘܢ ܓܘ ܗܓܝܢܐ ܐܬܘܪܝܐ، ܩܕ ܡܢܝ ܡܚܒ ܡܨܝ ܩܪܝ ܠܗܘܢ ܐܢܝ ܡܫܘܚܝܬ̈ܐ ܕܝܘܟܘܢ. ܘCD ܩܕ ܐܡܪܘܟܘܢ ܐܝܬ، ܐܢܝ ܡܫܘܚܝܬ̈ܐ ܒܩܠܐ، ܘܒܐܢܝ ܐܢ ܠܐ ܝܬܘܢ ܕܪܩܘܒܠ، ܫܕܪܝܬܘܢ ܠܗܘܢ ܩܬܢ، ܡܨܚ ܡܨܠܚ ܠܗܘܢ ܘܒܐܢܝ ܓܘ ܕܐܗܐ ܕܦܐ ܗܓܝܢܐ ܐܬܘܪܝܐ. ܒܚܝܠܐ ܕܡܪܝܐ، ܒܚܝܠܐ ܕܡܪܝܐ. ܡܝܩܪܐ ܕܫܬܘ، ܠܐܟܐ ܚܫܚܬܐ ܝܠܗ ܡܢܕܪܫ ܛܠܒܚ ܡܢܘܟܘܢ ܚܕܐ ܡܫܘܚܬܐ. ܐܝܬܠܝ ܡܫܘܚܬܐ ܕܦܘܩܕܢ̈ܐ ܩܐ ܒܢܝ̈ ܐܘܡܬܐ، ܦܪܝܫܐܝܬ ܩܐ ܥܠܝܡ̈ܐ ܘܥܠܝܡܬ̈ܐ. ܦܬܘܚ ܠܗ ܐܘ ܬܪܥܐ ܕܩܠܝܬܘܟ، ܕܦܝܫܐ ܝܠܗ ܕܒܝܪܐ ܡܢ ܪܒܐ ܫܢ̈ܐ ܠܐܕܝܘܡ ܝܘܡܐ. ܦܠܘܛ ܡܢ ܐܘ ܫܬܩܐ ܕܝܚܝܕܝܘܬܘܟ، ܘܓܫܩ ܠܐܘܦܩܐ ܪܡܐ. ܦܬܘܚ ܠܗ ܟܘܬܘܟ ܩܐ ܕܘܢܝܐ ܚܕܬܐ، ܚܙܝ ܠܗ ܢܘܗܪܐ ܕܐܝܡܡܐ، ܢܫܘܡ ܡܢ ܢܫܡܬܐ ܕܐܬܪܐ ܕܐܫܘܪ، ܢܫܡܬܐ ܡܙܝܓܐ ܒܥܛܪܐ ܘܘܪܕܐ، ܡܣܘܩܠܐ ܒܫܝܢܐ ܘܫܠܡܐ. ܚܪܪ ܠܗ ܓܢܘܟ، ܬܒܝܪ ܢܝܪܐ ܕܚܕܪ ܩܕܠܘܟ، ܘܦܘܫ ܝܠܘܦܐ. ܥܒܕ ܠܗ ܚܕ ܡܓܠܐ ܚܪܘܦܐ، ܩܕ ܗܘܐ ܠܘܟ ܡܨܝܬܐ ܕܓܙܕܬ ܩܕܠܐ ܕܟܠ ܕܫܡܢ ܣܪܝܐ، ܘܪܦܬ ܠܗ ܒܓܘܒܐ، ܘܠܐ ܗܘܬ ܡܐܟ ܐܢܫܐ ܢܟܘܦܐ، ܘܠܐ ܗܘܬ ܡܐܟ ܐܢܫܐ ܢܟܘܦܐ، ܡܪܡ ܠܗ ܪܫܘܟ ܘܨܕܪܘܟ ܠܩܕܡܐ، ܩܕ ܠܐ ܗܘܬ ܒܥܝܢܐ ܕܕܫܡܢ ܓܘܕܐ ܟܘܦܐ. ܛܥܘܢ ܠܗ ܙܩܝܦܘܟ ܥܠ ܚܨܘܟ، ܣܘܩ ܪܫ ܛܘܪܐ ܕܓܓܘܠܬܐ، ܬܡܐ ܒܬ ܚܙܬ ܩܝܡܬܐ. ܟܢܘܫ ܠܗ ܟܠ ܚܕ ܡܢܕܝ ܡܢ ܕܘܟܪܢܘܟ، ܐܢܝ ܕܟܬܝܒܝ ܠܘܟ ܓܘ ܦܢܩܝܬܘܟ، ܘܐܘܦ ܙܐ ܟܠ ܚܒܪܐ ܗܡܙܘܡܐ، ܘܨܘܪܘܢ ܡܢ ܚܘܠܡܢܘܟ ܘܪܦܝ ܠܗܘܢ ܓܘ ܥܘܡܩܐ ܕܝܡܐ. ܘܪܫܘܡ ܩܐ ܓܢܘܟ ܚܕ ܢܝܫܐ ܕܫܪܪܐ، ܘܦܪܘܣ ܠܗ ܒܝܢ ܥܠܝܡ̈ܐ ܘܥܠܝܡ̈ܬܐ ܕܥܡܐ، ܘܟܬܒ ܠܗ ܬܫܥܝܬܘܟ ܥܠ ܓܒܝܢܐ ܕܙܒܢܐ، ܒܚܕ ܣܪܛܐ ܓܘܪܐ ܘܫܦܝܪܐ، ܠܐ ܒܕܝܘܬܐ، ܐܠܐ ܟܬܒ ܠܗ ܒܕܡܐ. ܙܪܘܥ ܚܕ ܫܬܠܐ ܙܥܘܪܐ ܓܘ ܟܪܡܐ ܕܐܬܪܘܟ، ܘܦܘܫ ܩܬܗ ܢܛܘܪܐ. ܡܫܬܝ ܠܗ ܒܕܡܥ̈ܐ ܕܥܝܢܬܘܟ، ܘܬܪܣܝ ܠܗ ܡܚܘܒܘܟ، ܘܢܛܪ ܠܗ ܡܢ ܚܡܐ ܘܩܪܬܐ، ܚܡܝ ܠܗ ܒܘܬ ܓܘܠܦܢܘܟ، ܩܕ ܪܘܐ ܘܦܐܫ ܓܘܪܐ، ܘܦܐܫ ܚܕ ܕܟܪܐ ܛܒܐ، ܘܡܢ ܦܐܪܘܗ ܕܐܟܠܝ ܒܢܘܢܘܟ، ܘܬܟܪܝ ܫܡܘܟ ܒܫܘܒܚܐ ܘܐܝܩܪܐ. ܠܐ ܓܪܒܬ ܓܘ ܚܝܠܐ ܕܓܢܘܟ ܝܐ ܙܪܒܢܐ، ܩܕ ܦܪܦܣܬ ܠܗ ܚܫܟܐ ܕܠܝܠܐ ܥܡܛܢܐ. ܘܙܝܢܐ ܒܐܝܕܬܘܟ ܠܐ ܡܦܠܚܬ ܠܗ ܡܐܟ ܚܕ ܫܝܕܢܐ، ܐܠܐ ܒܬܚܡܠܬܐ ܫܠܝܬܐ ܘܡܦܠܚܬܐ ܕܗܘܢܐ، ܡܐܟ ܚܕ ܐܢܫܐ ܚܟܝܡܐ ܘܗܘܢܢܐ. ܡܠܗܝ ܫܪܓܐ ܘܦܘܢܕ̈ܐ ܓܘ ܟܠ ܚܕܐ ܐܘܪܚܐ ܘܩܘܢܓܝܬܐ، ܩܕ ܦܐܫ ܠܝܠܘܟ ܒܣܝܡܐ ܘܒܗܪܢܐ، ܘܡܪ ܩܐ ܟܠܗ ܡܣܟܢ̈ܐ ܥܝܕܘܟܘܢ ܒܪܝܟܐ، ܗܘܐ ܠܗ ܩܐܠܢ ܝܫܘܥ ܡܦܪܩܢܐ، ܘܡܪ ܩܐ ܟܠ ܡܣܟܢ̈ܐ ܥܐܕܘܟܘܢ ܒܪܝܟܐ، ܗܘܐ ܠܗ ܩܐܠܢ ܝܫܘܥ ܡܚܠܨܢܐ، ܗܘܐ ܠܗ ܩܐܠܢ ܝܫܘܥ ܡܚܠܨܢܐ. ܚܝܬܘܢ. ܡܝܩܪܐ ܕܫܬܘ، ܟܠܦܬܐ ܕܝܘܟܘܢ، ܒܝܬܘܬܐ ܕܝܘܟܘܢ، ܚܕܟܐ ܗܡܙܡܚ ܒܘܬ ܕܝܗ. ܓܒܝܪܐ ܝܬܘܢ، ܐܝܬܠܘܟܘܢ ܝܠ̈ܐ، ܒܢܬ̈ܐ؟ ܐܝܡܢ ܕܗܘܐ ܠܝ ܪܒܝ ܡܠܦܢܐ ܓܘ ܒܥܬ، ܬܡܐ ܬܦܩ ܠܝ ܚܕܐ ܡܠܦܢܝܬܐ، ܕܘܙܘܬܐ ܬܡܐ ܟܠܗ ܗܘܐ ܠܗܝ ܐܣܠܡܝ̈ܐ. ܐܚܟܝ ܐܝܬ ܗܘܐ ܠܢ ܬܠܬܐ ܡܠܦܢܝܬ̈ܐ ܣܘܪ̈ܝܐ. ܬܪܝ ܐܬܘܪ̈ܝܐ ܗܘܐ ܠܗܝ، ܘܚܕܐ ܡܢܝܗܝ ܝܗܘܐ ܒܒܐ ܘܐܪܡܢܝܐ ܝܠܗ، ܝܡܐ ܘܕܙܟܘ ܝܠܗ. ܐܚܪܢܐ ܩܡ ܥܓܒܐ ܠܝ ܘܩܡ ܥܓܒܢܗ. ܩܘܠ ܠܢ ܕܓܘܪܚ ܗܘܐ ܘܒܪܐ ܠܗ ܩܣܡܬ ܩܐܠܢ ܫܢܬ 1983. ܘܩܡ ܗܘܐ ܠܢ، ܐܠܗܐ ܩܡ ܝܗܒܠ ܠܢ ܐܪܒܥܐ ܒܢܬ̈ܐ ܘܬܪܝ ܒܢܘܢ̈ܐ. ܐܠܗܐ ܚܡܝ ܠܗܘܢ. ܒܣܡܬܐ. ܬܪܝ ܒܢܬ̈ܐ ܐܝܬܠܝ ܓܒܝܪ̈ܐ، ܐܝ ܓܘܪܬܐ ܐܝܬܠܗ ܬܠܬܐ ܝܠܘܢ̈ܐ ܗܘܠܗ ܓܘ ܣܘܝܕܢ، ܘܐܝ ܐܚܪܬܐ ܐܝܬܠܗ ܚܕ ܒܪܘܢܐ ܗܘܠܗ ܡܢܢ ܐܟܐ، ܐܝܬܠܝ ܒܪܘܢܝ ܫܢܬ 2013 ܩܡ ܡܓܘܪܢ ܗܘܐ ܠܗ ܓܘ ܥܝܪܩ، ܓܘ ܐܬܪܐ. ܒܝܪܚܐ ܕܐܝ ܡܛܝܐ ܟܠܦܬܗ ܐܘܫ ܐܟܐ. ܐܘ ܙܥܘܪܐ، ܒܪܘܢܐ ܙܥܘܪܐ ܝܠܗ class 6، ܐܗܐ ܫܢܬܐ ܦܪܩ ܠܗ، ܒܬ ܥܒܪ ܝܢ معهد ܝܢ كلية. ܐܝܬ ܬܪܝ ܒܢܬ̈ܐ ܐܚܪ̈ܢܐ. 18 ܫܢ̈ܐ ܝܠܗ. ܐܘ ܙܥܘܪܐ 18 ܫܢ̈ܐ ܝܠܗ. ܐܝܬܠܝ ܬܪܝ ܒܢܬ̈ܐ ܩܪܝܐ ܓܘ جامعة، ܐܢܐ ܝܠܗ. ܡܕܡ ܝܠܗ ܓܘ ܒܝܬܐ ܘܝܥܒܕܐ ܫܘܠ ܒܝܬܐ ܐܚܪܢܐ. ܠܐ ܝܠܗ ܦܠܚܐ. ܪܒܐ ܨܦܝܝ، ܝܠܘܟܘܢ ܒܢܬܘܟܘܢ ܪܒܐ ܝܢܐ، ܕܘܢܐ ܢܘܓܐ ܗܘܝܘܟܘܢ ܘܒܚܝܠܐ ܕܐܠܗܐ ܙܝܕܝ. ܒܘܫ ܪܒܐ ܐܝܬܠܘܟܘܢ ܩܡ ܡܓܒܘܪܐ، ܒܬ ܗܘܝ ܠܘܟܘܢ ܪܒܐ ܢܘܓܐ ܐܪܙܝ ܒܢܘܟܘܢ. ܪܒܐ ܨܦܝܝ. ܐܗܐ ܪܓܫܬܐ ܕܝܘܟܘܢ، ܐܝܬܠܗܘܢ ܝܠ̈ܐ ܕܝܘܟܘܢ؟ ܐܝܓܗ ܕܗܘܐ ܠܢ ܓܘ ܥܝܪܩ، ܐܝ ܓܘܪܬܐ ܒܪܬܝ ܗܝ ܟܬܒܐ ܗܘܐ ܒܠܫܢܐ ܥܪܒܝܐ. ܣܒܒ ܩܪܝܘܢܢ ܬܡܐ ܟܠܗ ܗܘܐ ܠܗ ܒܥܪܒܝܐ، ܠܫܢܐ ܥܪܒܝܐ. ܘܐܢܐ ܗܕܝܐ ܟܬܒܢ ܒܠܫܢܐ ܥܪܒܝܐ ܓܘ Facebook، ܪܒܐ ܐܝܬܠܝ ܡܫܘܚܝܬ̈ܐ، ܙܘܕܐ ܡܢ 70 ܡܫܘܚܝܬ̈ܐ ܒܠܫܢܐ ܥܪܒܝܐ. ܘܪܒܐ ܩܒܠܝ ܠܗ ܚܒܪ̈ܢܝ، ܝܥܢܝ ܪܒܐ ܚܩܪܝ ܒܝܬܢ ܘܚܕܟܡܐ ܣܦܪܝ ܐܝܡܢ ܡܨܠܝܢ ܚܕ ܫܥܪܐ ܬܐ ܕܩܪܝ ܠܗ. ܐܢܐ ܐܚܪܢܐ ܠܐ، ܐܝܬܠܝ ܒܪܬܝ، ܚܕ ܒܪܬܝ ܪܒܐ ܡܚܒܐ ܩܪܝܬܐ ܕܟܬܒܢ̈ܐ. ܬܪܝ ܒܢܬ̈ܝ ܪܒܐ ܡܚܒܝ ܩܪܝܬܐ ܕܟܬܒܢ̈ܐ. ܩܪܝ ܟܬܒܢ̈ܐ ܕEnglish. ܙܘܕܐ، ܣܗܡܐ ܙܘܕܐ. ܗܡܘܢܐ ܝܘܢ ܩܕ ܟܠ ܒܢܬܘܟܘܢ ܘܝܠܘܟܘܢ ܒܝܕܥܝܐ ܝܢܐ ܠܫܢܐ ܕܝܡܐ؟ ܗܐ، ܟܠܗ ܝܕܥܝ ܠܗ ܠܫܢܐ ܒܣ. ܒܣܡܐ ܓܢܘܟܘܢ، ܚܝܝܬܘܢ. ܣܒܒ ܓܘ ܒܝܬܐ ܗܪ ܠܫܢܐ ܗܡܙܡܚ. ܪܒܐ ܐܢܢܩܝܬܐ ܝܠܗ ܩܕ ܓܘ ܒܝܬܐ ܐܒܗ̈ܐ ܗܡܙܘܡܐ ܝܢܐ ܠܫܢܐ ܕܓܢܗ. ܗܐ. ܩܕ ܝܠ̈ܐ ܒܢܬ̈ܐ ܝܠܦܝ ܘܗܡܙܡܝ. ܐܢ ܓܘ ܒܝܬܐ ܠܐ ܗܡܙܡܝ، ܠܫܢܐ ܒܬ ܗܠܟ. ܐܝܐ ܝܠܗ problem ܐܕܝܐ ܕܐܘܡܬܐ ܕܝܢ. ܗܐ، ܕܘܙ ܪܒܐ. ܪܒܐ، ܐܟܐ ܝܕܥܚ، ܗܡܙܡܝ ܠܫܢܐ English ܓܘ ܒܝܬܐ. ܝܠܗ ܪܒܐ ܙܚܡܬ ܩܐ ܐܢܐ ܒܢܘܢ̈ܐ ܐܝܡܢ ܕܩܝܡܝ ܒܪܫܝ ܒܓܢܝܗܝ ܐܢܓܠܣܢܝ̈ܐ ܝܢ ܟܢܕܝ̈ܐ ܝܢ ܐܡܪܝܟܢܝ̈ܐ. ܗܐ، ܕܘܙ. ܗܐ، ܡܢܫܝ ܠܗ ܐܘܡܬܐ ܕܝܢ. ܠܐܟܐ ܒܚܫܒܚ ܗܘܐ ܩܕ ܚܕ، ܓܘ ܪܘܣܝܐ ܗܕܟܐ ܝܠܗ ܩܕ ܠܫܢܐ ܠܐ ܝܢܐ ܚܘܡܝܐ ܘܠܫܢܐ ܒܬܠܩܐ ܝܠܗ ܘܠܐ ܝܕܥܝ ܠܗ ܘܠܐ ܗܡܙܡܝ. ܐܝܢܐ ܐܕܝܐ ܒܐܘܪܚܐ ܕinternet ܐܝܬܠܢ ܝܗܒܠܬܐ ܘܫܩܠܬܐ ܥܡ ܪܒܐ ܡܢ ܒܢܝ̈ ܐܘܡܬܢ، ܘproblem ܝܠܗ ܟܠ ܕܘܟܐ، ܠܐ ܚܕ ܓܘ ܪܘܣܝܐ. ܕܘܙ. ܥܡ ܡܢܝ ܗܡܙܘܡܐ ܝܘܚ، ܠܫܢܐ ܠܐ ܝܢܐ ܒܝܕܥܝܐ. ܪܒܐ ܡܦܫܡܢܬܐ ܝܠܗ. ܡܦܫܡܢܬܐ ܝܠܗ ܐܢ ܠܐ ܗܘܝ ܡܕܪ̈ܫܝܬܐ ܒܠܫܢܐ ܕܝܡܐ، ܐܢ ܠܐ ܗܘܝ ܬܢܘܝܐ ܓܘ ܒܝܬܐ ܒܠܫܢܐ ܕܝܡܐ، ܪܒܐ ܙܚܡܬ ܝܠܗ. ܡܝܩܪܐ ܕܫܬܘ، ܐܕܝܐ ܪܒܐ ܡܢ ܒܢܝ̈ ܐܘܡܬܐ ܕܝܢ ܩܬܢ ܒܚܙܝܐ ܘܒܫܡܥܐ ܝܢܐ ܓܘ ܦܪܝܫܐ ܦܪܝܫܐ ܐܬܪ̈ܘܬܐ ܕܕܘܢܝܐ، ܐܘܦ ܓܘ ܪܘܣܝܐ، ܐܘܦ ܪܒܐ ܪܒܐ ܐܬܪ̈ܘܬܐ. ܡܘ ܐܝܬ ܓܘ ܠܒܘܟܘܢ؟ ܡܘ ܒܥܝܬܘܢ ܐܡܪܝܬܘܢ ܩܐ ܟܠ ܦܩܕܐ؟ ܐܢܐ ܩܐ ܒܢܝ̈ ܐܘܡܬܐ، ܐܡܪܢ ܩܐ ܒܢܝ̈ ܐܘܡܬܐ ܒܚܕ ܡܫܘܚܬܐ. ܐܝܐ ܡܫܘܚܬܐ ܫܡܐ ܡܘܠܚܡܐ ܠܝ. ܐܗܐ، ܫܚܢܬܐ، ܫܚܢܬܐ. ܫܚܢܬܐ، ܫܚܢܬܐ ܝܠܗ. ܫܡܐ ܓܘܪܝܐ ܕܐܪܝܐ. ܪܒܐ ܨܦܝܝ، ܦܩܕܘܢ ܡܝܩܪܐ ܕܫܬܘ. ܫܡܐ ܕܡܫܘܚܬܐ ܓܘܪܝܐ ܕܐܪܝܐ. ܫܠܡܐ ܘܐܝܩܪܐ ܩܬܘܟ ܝܐ ܐܫܘܪܝܐ، ܒܐܝܢܝ ܐܬܪܐ ܝܢ ܕܘܟܬܐ ܕܝܘܬ ܒܚܝܐ. ܛܠܒܢ ܕܗܘܬ ܒܪܘܢܐ ܫܪܝܪܐ ܩܐ ܐܘܡܬܘܟ، ܐܘܦ ܙܐ ܚܕ ܣܢܕܢܐ ܟܡܐ ܕܗܘܬ ܒܡܨܝܐ. ܠܐ ܡܢܫܬ ܠܗ ܓܢܘܟ ܓܘ ܫܘܠܢ̈ܐ ܦܬܝܠ̈ܐ، ܘܠܐ ܐܙܠܬ ܡܢ ܐܢܫ̈ܐ ܒܛܘܠܝܬ̈ܐ ܡܓܝܠ̈ܐ. ܘܓܘ ܗܝܟ ܥܕܢܐ ܠܐ ܢܦܠܬ ܒܪܩܕܐ ܘܙܡܪܐ، ܘܠܐ ܙܐ ܒܪܫܬܝܬܐ ܣܒܒ ܗܘܢܘܟ ܒܬ ܓܢܒܝ ܠܗ. ܘܠܐ ܡܢܫܬ ܠܗ ܓܢܘܟ ܐܢ ܕܘܢܝܐ ܓܚܟܐ ܠܘܟ، ܒܬ ܐܬܝܐ ܚܕ ܥܕܢܐ ܓܘ ܚܫܐ ܒܪܦܝܐ ܠܘܟ. ܗܘܬ ܗܫܝܪ ܡܢ ܟܠ ܚܕ ܡܢܕܝ ܒܚܝܘܬܘܟ، ܠܐ ܗܘܝ ܐܝܟ ܣܦܘܝܐ ܕܘܢܝܐ ܕܠܐ ܒܠܥܐ ܠܘܟ. ܐܬܝܐ ܒܪܘܢܐ ܕܢܝܢܘܐ ܘܐܬܝܐ ܒܪܘܢܐ ܕܚܒܘܪ، ܣܢܝܩܐ ܝܬܘܢ ܩܕ ܚܝܝܬܘܢ ܓܘ ܐܬܪܐ ܕܐܫܘܪ. ܩܕ ܠܐ ܗܘܬ ܐܝܟ ܢܘܟܪܝܐ ܒܕܘܢܝܐ ܫܪܝܕܐ. ܐܢ ܐܬܝܐ ܠܘܟ ܦܘܪܣܐ ܕܣܘܪܬܐ ܥܠ ܐܬܪܘܟ ܕܘܪ. ܐܝܟܐ ܝܘܬ ܝܐ ܐܫܘܪܝܐ ܚܩܝܪܐ ܒܫܡܐ، ܝܐ ܒܪܘܢܐ ܫܪܝܪܐ ܗܘܝܐ ܡܢ ܐܬܘܪ ܝܡܐ؟ ܒܬܫܥܝܬܐ ܕܐܫܘܪ ܟܬܝܒܐ ܠܗܘܢ ܐܒܗܬܘܟ، ܥܠ ܩܝܡܝܬ̈ܐ ܢܩܝܪܐ ܠܗܘܢ ܒܣܝܦܐ ܘܕܡܐ. ܐܝܟܐ ܝܘܬ ܓܘܪܝܐ ܕܐܪܝܐ، ܡܛܐ ܠܗ ܐܝ ܥܕܢܐ ܕܡܚܙܬ ܩܐ ܕܘܢܝܐ ܟܡܐ ܝܘܬ ܓܘܪܐ ܘܚܝܠܢܐ. ܡܢ ܨܘܠܒܐ ܕܐܫܘܪ ܦܠܝܛܐ ܝܘܬ ܒܓܢܒܪܘܬܘܟ، ܓܘ ܦܠܫܐ ܥܠ ܟܠ ܕܫܡܢ ܣܝܦܘܟ ܙܪܒܢܐ. ܐܕܝܘܡ ܐܪܥܐ ܕܐܫܘܪ ܡܢ ܕܫܡܢ ܙܘܒܛܢܬܐ، ܣܢܝܩܬܐ ܝܠܗ ܩܕ ܦܝܫܐ ܒܐܝܕܬܘܟ ܚܘܪܪܬܐ. ܠܐ ܡܛܡܛܬ ܠܗܘܢ ܥܝܢܘܟ ܘܣܦܪܬ ܠܚܕ ܐܚܪܢܐ، ܐܢ ܠܐ ܗܘܝܐ ܒܚܝܠܘܟ ܠܐ ܚܙܬ ܗܝܪܬܐ. ܦܫܘܛ ܠܗ ܐܝܕܘܟ ܓܘ ܐܝܕܐ ܕܐܚܘܢܘܟ ܕܪܝ ܠܗ، ܐܢܢܝܘܬܐ ܡܠܒܘܟ ܓܪܕ ܠܗ ܘܐܟܬܐ ܡܫܝ ܠܗ. ܒܚܕ ܐܝܕܐ ܣܝܦܐ ܘܒܐܚܪܬܐ ܡܪܡܘܢ ܐܬܐ، ܐܗܐ ܐܓܪܬܐ ܫܒܘܩ ܟܠ ܚܕ ܠܕܫܡܢ ܡܡܛܐ ܠܗ. ܫܒܘܩܘܢ ܩܐ ܕܫܡܢ ܕܪܓܕ ܠܒܗ ܡܢ ܙܕܘܥܬܐ، ܩܕ ܢܦܠ ܡܚܝܠܐ ܕܓܢܗ ܚܕ ܢܦܠܬܐ ܓܘܪܬܐ، ܩܕ ܠܐ ܡܨܐ ܩܐܡ ܠܐܩܠܗ ܗܝܟ ܚܕ ܥܕܢܐ، ܡܐܟ ܗܘ ܕܝܗܘܐ ܣܪܝܐ ܪܘܡܚܐ ܒܚܨܗ ܚܪܣܬܐ. ܗܐ ܝܐ ܒܪܘܢܐ ܕܐܫܘܪ، ܗܕܟܐ ܝܠܗ ܡܢܘܟ ܛܠܒܬܐ، ܩܕ ܡܩܪܒܬ ܩܐ ܝܡܘܟ ܐܬܘܪ ܚܣܢܬܐ، ܐܘܪܚܐ ܕܐܠܦܐ ܡܝܠ̈ܐ ܡܫܪܝܐ ܒܚܕ ܦܣܘܥܬܐ، ܘܦܣܘܥܬܢ ܒܬ ܗܘܝܐ ܒܚܝܠܐ ܕܡܪܢ ܢܛܪܬܐ. ܐܘܪܚܐ ܕܐܠܦܐ ܡܝܠ̈ܐ ܡܫܪܝܐ ܒܚܕ ܦܣܘܥܬܐ، ܘܦܣܘܥܬܢ ܒܬ ܗܘܝܐ ܒܚܝܠܐ ܕܡܪܢ ܢܛܪܬܐ، ܚܝܠܐ ܕܡܪܢ ܢܛܪܬܐ. ܒܣܡ. ܚܝܬ ܡܝܩܪܐ ܕܫܬܘ. ܒܣܡ ܬܪܐ. ܡܝܩܪܐ ܕܫܬܘ، ܪܒܐ ܡܚܕܝܢ ܬܝܒܐ ܩܬܢ ܩܕ ܐܕܝܘܡ ܬܦܩܚ ܗܘܐ ܥܡܘܟܘܢ. ܗܘܝ ܗܘܐ ܠܢ ܗܡܙܡܬܐ، ܘܩܕ ܒܘܫ ܙܘܕܐ ܒܢܝ̈ ܐܘܡܬܐ ܕܝܢ، ܩܕ ܐܕܝܐ ܒܘܪܒܙܐ ܝܢܐ ܓܘ ܟܠ ܕܘܢܝܐ، ܝܕܥܝ ܩܕ ܠܫܢܢ ܠܐ ܝܠܗ ܬܠܝܩܐ، ܩܕ ܐܚܢܢ ܐܝܬܠܢ ܟܬܒ̈ܐ، ܩܕ ܠܫܢܐ ܚܝܐ ܝܠܗ، ܘܒܟܬܒܐ ܝܬܘܢ ܡܫܘܚܝܬ̈ܐ ܘܙܡܪ̈ܝܬܐ، ܘܟܡܐ ܕܪܒܐ ܗܘܝ ܠܢ ܙܡܪ̈ܝܬܐ، ܚܕܟܐ ܒܘܫ ܨܦܝܝ، ܣܒܒ ܙܡܪ̈ܝܬܐ ܟܠܗ ܒܫܡܥܐ ܝܢܐ ܗܡܫܐ، ܒܪܩܕܐ ܝܢܐ، ܡܒܣܘܡܐ ܝܢܐ، ܥܕܢܐ ܡܥܒܘܪܐ ܝܢܐ، ܘܒܬ ܫܡܥܝ ܠܗ ܗܡܫܐ ܠܫܢܐ. ܘܒܨܘܪܐ ܝܘܚ ܩܕ ܠܫܢܢ ܠܐ ܬܠܩ. ܚܝܠܐ ܕܡܪܝܐ. ܪܒܐ ܐܢܢܩܝܬܐ ܝܠܗ ܩܕ ܗܘܝ ܠܢ ܟܬܒ̈ܐ ܡܚ ܕܝܘܟܘܢ ܓܘ ܟܠ ܐܬܪ̈ܘܬܐ، ܐܝܟܐ ܕܝܢܐ ܒܢܝ̈ ܐܘܡܬܐ ܕܝܢ ܒܚܝܐ، ܩܕ ܐܚܢܢ ܚܡܚ ܠܗ ܓܢܢ ܓܘ ܕܐܗܐ ܕܘܢܝܐ ܘܠܐ ܬܠܩܚ. ܐܢ ܗܠ ܐܕܝܐ ܦܝܫܐ ܝܘܚ ܠܐ ܝܘܚ ܬܠܝܩܐ. ܠܐ، ܠܐ ܝܘܚ ܬܠܝܩܐ ܘܠܐ ܬܠܩܚ. ܘܠܐ ܬܠܩܚ. ܟܡܐ ܕܙܘܕܐ ܗܘܝ ܠܢ ܟܬܒ̈ܐ، ܠܐ ܬܠܩܚ. ܠܫܢܢ ܦܐܫ. ܚܝܠܐ ܕܡܪܝܐ. ܡܝܩܪܐ ܕܫܬܘ. ܠܫܢܐ ܝܠܗ ܗܝܝܘܬܐ ܕܐܘܡܬܐ. ܕܘܙ، ܕܘܙ. ܡܝܩܪܐ ܕܫܬܘ، ܒܕܪܐ ܒܐܡܪܐ ܝܘܢ ܡܢ ܓܒܐ ܕܥܒܘܕܐ ܕܗܓܝܢܐ ܐܬܘܪܝܐ، ܐܢ ܡܚܒܝܬܘܢ، ܐܚܢܢ ܡܫܘܚܝܬ̈ܐ ܕܝܘܟܘܢ ܐܘܦ ܓܘ Facebook ܪܒܐ ܡܘܨܠܝܐ ܝܬܘܢ، ܚܙܝܬܐ ܝܘܢ، ܡܨܠܚ ܠܗܘܢ ܓܘ ܕܐܗܐ ܕܦܐ ܕܝܢ، ܩܕ ܟܠ ܒܢܝ̈ ܐܘܡܬܢ، ܐܢ ܩܕ ܠܐ ܝܢܐ ܦܬܚܐ Facebook، ܒܐܘܪ̈ܚܬܐ ܐܚܪ̈ܢܐ ܡܨܝ ܐܢܝ ܡܫܘܚܝܬ̈ܐ ܕܝܘܟܘܢ ܫܡܥܝ ܠܗܘܢ. ܚܝܠܐ ܕܡܪܝܐ. ܗܘܝܬܘܢ ܪܒܐ ܒܣܝܡܐ. ܡܨܝܬܘܢ ܡܨܠܝܬܘܢ ܠܗ ܒܟܝܦܘܟܘܢ. ܗܘܝܬܘܢ ܪܒܐ ܒܣܝܡܐ. ܘܐܕܝܘܡ ܫܒܩܚ ܩܬܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ، ܡܢܕܪܫ ܬܦܩܚ ܥܡܘܟܘܢ ܘܩܪܝܬܘܢ ܗܕܟܐ ܩܬܢ ܫܚܝܢܐ ܫܚܝܢܐ ܡܫܘܚܝܬ̈ܐ ܩܕ ܟܬܝܒܐ ܝܬܘܢ، ܠܐ ܝܬܘܢ ܦܪܝܣܐ ܗܠܐ ܓܘ internet. ܘܓܗܐ ܩܕܡܝܬܐ ܩܪܝܐ ܠܘܟܘܢ ܩܬܢ. ܗܐ، ܕܘܙ. ܓܗܐ ܩܕܡܝܬܐ ܝܠܗ، ܗܐ. ܐܘܦ ܩܐ ܠܐ ܫܡܥ ܠܗ، ܐܢܫ̈ܐ ܒܝܬܐ ܠܐ ܝܢܐ ܫܡܥ ܠܗ. ܒܣܝܡܐ ܪܒܐ ܡܝܩܪܐ ܕܫܬܘ. ܒܣܝܡܬܐ ܥܙܝܙܬܐ ܚܬܐ ܓܝܢܐ ܝܘܚܢܐ، ܐܝܬ ܠܝ ܐܝܩܪܐ ܒܝܘܟܘܢ، ܐܕܝܘܡ ܗܘܐ ܠܝ ܡܢܘܟܘܢ ܓܘ ܫܘܦܐ ܕܩܠܐ ܐܬܘܪܝܐ، ܘܗܘܝܬܘܢ ܒܣܝܡܐ ܪܒܐ. ܒܣܝܡܐ. ܛܠܒܢ ܡܢܬܝܬܐ ܩܬܘܟܘܢ. ܗܘܝܬܘܢ ܪܒܐ ܒܣܝܡܐ. ܘܫܒܩܚ ܒܫܝܢܐ ܩܐ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܩܬܢ ܒܚܙܝܐ ܘܒܫܡܥܐ ܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܠܡܐ. ܫܝܢܐ ܥܠ ܐܗܐ ܥܒܕܢܐ stop، ܡܢ ܟܠ ܐܢܢܩܝܬܐ ܝܠܗ ܐܕܝܐ ܐܝ moment.